ເປັນເລື່ອງເລີຍຄັບທຸກຄົນ ວັນສະຫຼອງ ພີເຄ ແສນໄຊ ອະດີດນັກມວຍຊື່ດັງຄ້າຍ ພີເຄ ເຈົ້າຂອງຊາຍອັນທະພານ ໂດນນັກເລງກາລະສິນລຸມທຳລາຍ 8-1 ຕ້ອນຮັບວັນສົງການທຸກຄົນ. ໄປເບິ່ງຄລິບກັນເລີຍທຸກຄົນ. ນີ້ເປັນຄລິບທີ່ວັນສະຫຼອງ ພີເຄ ແສນໄຊ ມວຍໄທຍິມຄັບ ໂດນນັກເລງກາລະສິນຄັບ ວ່າກັນວ່າເຈັດເຖິງແປດຄົນເລີຍທີດຽວນະຄັບ ລຸມທຳຮ້າຍຮ່າງກາຍຄັບ. ໃນຄລິບຈະເຫັນວ່າມີເຈົ້າເພັດລາຊະສີຄັບ ຫຼືວ່າເຈົ້າເພັດສີນິນ ລວມໄປເຖິງເພັດນ້ຳງາມນີ້ຄັບ ຄອຍຫ້າມເອົາໄວ້ ໄມ່ງັ້ນນີ້ກໍຄົງຈະເຈັບໜັກນະຄັບ. ລ່າສຸດໄປແຈ້ງຄວາມທີ່ ສພ. ກາລະສິນແລ້ວຄັບ. ດຽວຕາມເລື່ອງຕໍ່ໄປຄັບ. ຫຼັງຈາກທີ່ວັນສະຫຼອງໂດນລຸມແລ້ວ ວັນສະຫຼອງອອກມາເວົ້າຫຍັງແດ່ ອາການຂອງວັນສະຫຼອງບາດເຈັບບ່ອນໃດແດ່ ພາທຸກຄົນໄປເບິ່ງຄລິບວັນສະຫຼອງເວົ້າກັນເລີຍທຸກຄົນ ໄປເບິ່ງກັນເລີຍ. ເຈົ້າບັກອ້ວນທີ່ວ່າ 10 ກວ່າຄົນລຸມກູ ບັກອ້ວນ ບັກອ້ວນ ບັກເກົ້າຮ້ອນບໍ່? ເອີ ບັກເສືອເທົານະ ຂ້ອຍຕອກເອົາ ດຽວ ແຕກ ມັນຊິມານີ້ເຮົາເອົາ ມັນຜ່ານເຮືອນເຮົານີ້ ເອົາເລີຍ ກູຊິຂ້າແມ່ງເລີຍ ບັກສັດ ດັກເລີຍ ມັນມານີ້ 100% ໂຄດແມ່ງເອີຍ ສົ່ງພິກັດໃຫ້ໜ່ອຍ ເອີ ຕາມມາໜ່ອຍຄັບ ມັນມານີ້ FC 100% ແມ່ງເອີຍ ເຮົາໄປທ່ຽວມ່ວນໆ ປາດເລເບິດເລີຍຂ້ອຍ ແຕກບໍ່ນີ້ ແຕກ ມັນເລີດ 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 ກຳປັ້ນຕະກີ້ກູ ມັນລຸມ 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 ມັນລຸມຜົມ. ພີ່ເອວິ່ງເຂົ້າໄປ ໂດນຕ່ອຍກັບທີ່ໄປຫຼອກ ໂດນລຸມ ໂດນລຸມ ກໍຕ່ອຍ ພີ່ເອວິ່ງເຂົ້າໄປຕ່ອຍມັນ ກູກໍວິ່ງເຂົ້າໄປຕ່ອຍ ບັກຈອດບຸນນະ ບັກຈອດບຸນ ບັກຂີ້ຢານະ ລອກແຂນໄວ້ ຊຸມເກົ່າລະຄຸນຄູ ລະບັກຈອດບຸນ ບັກຈອດບຸນ ບັກຂີ້ຢານະ ລອກແຂນໄວ້ ເຂົາລຸມເຂົາຕີ. ຜົມບອກແລ້ວ ເຫັນບໍ່ວ່າ ລຸມ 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 ເພິ່ນບອກແລ້ວວ່າສົງການພໍ້ກັນ ມັນເວົ້າ ມັນມາຫາເລື່ອງເລີຍ ຕູ້ເຂົາໄປເຕັ້ນພຸ້ນ ບັກເສື້ອສີຂຽວນະ ມັນເອົາເລີຍນະ. ເອີຍ ຟັງ ມັນຕ່ອຍກູເຈັດແປດຄົນ ໃຫ້ກູວູບລົງໄປ ແລ້ວກູຟ້າວຕັ້ງສະຕິຂຶ້ນມາ ເອົາລຸມ ລຸມຜົມ ລຸມຜົມ ມັນໄມ່ໄດ້ເອົາຄືນ ມັນໄມ່ໄດ້ເອົາຄືນ ພວກເຮົາໄມ່ໄດ້ຜິດຕັ້ງແຕ່ແລກໆ ຄັບ. ຝາກຕຳຫຼວດກາລະສິນນະ ຊ້ອນພີ່ໜ່ອຍ ມັນຕ່ອຍລ່ວງໄປທີ່ຊ້ອນ ຊ້ອນພີ່ອີກທີໜຶ່ງ ມັນຊ້ອນພີ່ສາມສີ່ຄົນ ເອົາກູໄມ່ຢູ່ ທີ່ເຂົາໄມ່ຮູ້ ວິ່ງອອກມາກ່ອນ ຕາມໝົດ ວິ່ງອອກມາກ່ອນ ແລ້ວກໍຕ່ອຍ. ບໍ່ ບໍ່ ແກ້ ແກ້ ດຽວໜຶ່ງລາຍລະອຽດມາ ກັບ ກູຈະຕາມຫາພວກມຶງເລີຍ ບ້ານພໍ່ບ້ານແມ່ມຶງ ວ່າບັກຈອດບຸດ ບັກຂີ້ຢາ ບັກຄວາຍ ຄວາມບັກສັດ ລອກແຂນກູໄວ້ ເອົາມັນ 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 ລອກແຂນໄວ້ພ້ອມແມ່ ລອກແຂນຄົນຕີແມ່ ເອີ ລອກແຂນຄົນຕີ. ເຊິ່ງວັນສະຫຼອງໂດນລຸມທຳລາຍໃນເທື່ອນີ້ ກໍທາງເຈົ້າຕົວໄດ້ໄປແຈ້ງຄວາມກັບ ສພ. ກາລະສິນ ລຽບຮ້ອຍແລ້ວເດີທຸກຄົນ. ສ່ວນເຫດການໃນເທື່ອນີ້ນີ້ ຫຼາຍໆຄົນກໍບໍ່ພໍໃຈກັບເຫດການທີ່ເກີດຂຶ້ນ ເນື່ອງຈາກແປດລຸມໜຶ່ງເນາະທຸກຄົນເນາະ ເຊິ່ງເປັນສິ່ງທີ່ບໍ່ແຟກັນເລີຍ ໂດຍສະເພາະນັກມວຍຄ້າຍ ພີເຄ ບໍ່ວ່າຊິເປັນເມືອງໄທບໍ ບໍ່ວ່າຊິເປັນໃຜໆຫຼາຍໆຄົນ ໂດຍສະເພາະເຈົ້າຂອງຄ້າຍ ກໍຄືເຊຍແຂກ ພີເຄ ແສນໄຊ ມວຍໄທຍິມ ໄດ້ອອກມາໂພສໃນເຟສບຸກສ່ວນຕົວວ່າ ຄືນນີ້ຕ້ອງຈັບພວກມັນມາໃຫ້ໄດ້ ຜູ້ໃດຮູ້ຂໍ້ມູນວ່າຄົນທີ່ທຳລາຍວັນສະຫຼອງນັ້ນເປັນໃຜ ຢູ່ໃສ ຂໍ້ມູນເປັນຈັ່ງໃດ ຊື່ແນວໃດ ໃຫ້ບອກລາວ. ອັນນີ້ຄືຄວາມເຄື່ອນໄຫວຂອງຄ້າຍມວຍ ພີເຄ ເດີທຸກຄົນ.